ດີເດີ. ໂອ້ຍ ລູກພີ່ກິນມື້ນີ້ ຫ້ວຍ ແລ້ວໄປເຂົ້າໂຮງບານຢູ່ເດ້ ມັນຊິຂ້າ ຮູ້ຈັກບໍ່ ມັນເອົາສານພວກ ມາກະແທນທີ່ບອກວ່າດີໆ ຢ່າໄປວຸ່ນວາຍແຮງ ໄປຊື້ມາສູບມາບອມ ຖ້າມັນຂຶ້ນ ເສຍມັນສູບຢູ່ ຂຶ້ນແລ້ວມັນກໍຈະໄປເຮັດວຽກເຮັດງານຊ່ອຍຫັ້ນນະ. ອັນນີ້ນອນໂກນຢູ່ເປີດເປີດຢູ່ ນ້ຳລາຍຟູມປາກຢູ່ ໄດ້ເຮັດໄປເລື້ອຍໆ ຢູ່ໃນໂທລະສັບ ອັນນັ້ນນີ້ຢູ່ ເຂົາຄົງຊິ ໝູ່ເຂົາກໍຄົງຊິຂໍສະແດງຄວາມເສຍໃຈນຳຢູ່ເດ້ເນາະ ແມ່ນບໍ່? ຄັບ. ແຕ່ວ່າບັນຫາກໍບໍ່ຢູ່ຫັ້ນດອກ ຂ້ອຍບໍ່ເຄີຍເຮັດສ່ວນ ຂ້ອຍມີແຕ່ລູກກັບລູກນ້ອງ ທຳມະດາລະ. ດຽວມື້ໃດວ່າງໆ ດຽວມື້ໃດວ່າງໆ ດຽວມາກິນເບຍເດີ ອາຈານເດີ. ຄັບຜົມ ບໍ່ຍາກດອກ. ໂອ້ ໂອ້ ກໍດີອົກໂຊກຕັດໃຫ້ຢູ່ດອກເວີຍ. ຂ້າແມ່ງເອີຍ ຄືບໍ່ປັນກູເນຍ ກູວ່າຢູ່ ກູວ່າຢູ່ ມັນຄົດຫຍັງໃນມື ໂທໄປມັນກໍຊິຈັກບໍ່ຈັກຄືມັນ. ເດືອນດຽວນີ້ກູຊິສູບ. ກົວແທ້ ຍັງມາຕົບຫົວເພຍໂລດ ກົວຂອງແທ້ໃນມືມຶງພຸ້ນນະ. ກົວຢູ່ ກົວຢູ່ ຄົນຍັງໄມ່ມືມັນ. ໂທມາໃຫ້ກູຕັດຜົມໝົດທັງສັດເລີຍເນຍ. ສະມາທິ. ມີຄົນ ໄອ້ໄມ້ມັນບໍ່ຢູ່. ໂຕຖ້າຂາຍເງິນສົດ ມຶງຮູ້ຢູ່ລະແມ່ ມັນເຮັດໃຫ້ເສຍເງິນແທ້. ໂຕເຂົາມີບິນລະແມ່ ແລ້ວເຂົາຖ້ານັ້ນ ມັນກໍຈະຢູ່ນີ້ ມັນກໍຊິໄປຖ້າຈັບໂຕໃຫ້ງານໄປ ແລ້ວຈະເອົາເງິນໄປຊື້ທາງອື່ນ ແລ້ວຖືງານໄປ ບໍ່ແມ່ນແໝ ຖືຂອງໄປ ຊິໄປຂາຍເງິນສົດ ໂຕບໍ່ຢາກເອົາເງິນໄປສົ່ງ ຫຼືບໍ່ໃຊ້ໜີ້ເກົ່ານັ້ນແໝ ມັນມີໂຕນັ້ນ ມັນກໍພວກມຶງ ດຽວກໍຊ່ວຍຫຍັງໄດ້ ທັງດີ ແຈ້ງຕຳຫຼວດຈັບມັນ ແຕ່ມັນຍັງບໍ່ໄດ້ໄປຂາຍເກັ່ງ ແລະນັ່ງເບິ່ງກ່ອນ ແລ້ວຖ່າຍຮູບເອົາ ແລ້ວມັນແມ່ນອີ່ຢູ່ ແລ້ວມີ ມາຖ້າຂາຍເງິນສົດແລ້ວບໍ່ເອົາເງິນໄປໃຊ້ໜີ້ນະແມ່ ໂຕເຮັດງານ ໂຕນັ້ນມີເງິນ ໂຕຖືຂອງມາຖືກຈັບ ໂຕບໍ່ໄດ້ໄປຂາຍແຂ່ງນັ້ນເປັນຜູ້ເບິ່ງ ເປັນເຈົ້າຂອງງານ ແຕ່ກໍບໍ່ຫຼຸບດອກ ແຕ່ກໍບໍ່ຫຼາຍໝ່ອງ ຄືມີຊື່ຢູ່ສອງໝ່ອງ ໝ່ອງເຊື່ອກັນແລ້ວ ຫຼືອີ່ຫຍັງບຸລະ ແລ້ວກໍໂທໄປບອກເຈົ້າທີ່ເພິ່ນໃນບ້ານ ໂຕໃຫ້ງານໄປແລ້ວນະແມ່ ໂຕບໍ່ຢາກໃຊ້ໜີ້ ແລ້ວມີໂຕຖ້າຂາຍເງິນສົດ ນີ້ບໍ່ແມ່ນທາງອື່ນເດ້ ບໍ່ແມ່ນຂອງ ແລ້ວບໍ່ໄດ້ວ່າຈະໄປຂາຍແຂ່ງກັບໄປເບິ່ງຊື່ ເຂົາຊິໄປແຈ້ງຈັບບັກໂຕ ຖ້າເຂົາຂາຍເງິນສົດແລ້ວເອົາງານໄປ ແລ້ວບໍ່ຢາກໃຊ້ໜີ້ ແລ້ວມັນມີຄົນກາງ ແລ້ວມັນວ່າຊິໄປຊື້ທາງອື່ນ. ໂຕນັ້ນມັນຖືຂອງ ໂຕນັ້ນມັນຖືເງິນ ມັນຕ້ອງແລ່ນກັບມາໝ່ອງເກົ່າ ແລ້ວໄດ້ອັນໃໝ່ ແຕ່ມັນຊິໄປທາງອື່ນ ແບບຖ້າຂາຍເງິນສົດ ໝ່ອງປ່ອງນັ້ນແໝ. ແມ່ນບໍ່? ເງິນແທ້ກໍເອົາ ເງິນສົດກໍເອົາເຕັມໆ ກັບກຳນົດ ກໍໄດ້ບໍ່ເກີນຜູ້ລະ ກໍເອົາໄວ້ບໍ່ໄກນີ້ຕິລະ. ໂອ້ຍ ມຶງກໍໃກ້ ໃກ້ ໃກ້ ໃກ້ໂພດ. ສ່ຳອັນດຽວ ດຽວກໍໃຫ້ພໍ່ຟັງເບິ່ງ ແລ້ວປັບໃໝ່ ແລ້ວເພິ່ນກໍໃສ່ໝວກໄວ້ໃນບ້ານ ກໍເປັນບ້າຢາຫຼາຍ ຍັງໄດ້ເງິນແທ້ຕ່າງຫາກ ກັບແກ້ງໜຶ່ງ ບໍ່ແມ່ນແກ້ງຫາເກົ່າ ແກ້ງຜູ້ເຖົ້າ ມັນເປັນຈັ່ງຊີ້ນີ້ເອງ. ແລ້ວກໍມີຈອບ ໄປແຈ້ງຈັບ ແລ້ວບໍ່ໄດ້ວ່າຈະໄປຂາຍເຄື່ອງ ໂຕຖືຂອງຈະໄປຂາຍເງິນສົດນຳໝ່ອງ ແລ້ວກໍມີອີກຢ່າງໜຶ່ງ ໃກ້ຊິຮອດໝ່ອງແທ້ແລ້ວ ແລ້ວກໍນັ່ງຢືນເລັງເບິ່ງ ແລ້ວຄຶດເບິ່ງຄັກ. ໂຕນັ້ນເງິນເຈ້ເດ້ ມີເບີໂທ ແຕ່ບໍ່ໄດ້ໄປຊື້ທາງອື່ນ ມາໃສ່ນີ້ແລ້ວໄດ້ຂອງໃໝ່ ແລ້ວມາກົດລາຄາບໍ່ໄດ້ ມັນຖືຂອງມາ ໂຕນັ້ນເງິນ ແລ້ວກັບເຂົ້າໄປເຫັນເຈົ້າທີ່ ໂຕມີຂອງຖືກຈັບ ກໍຊິມາເອົາເງິນໂຕງານ ມີຄືນເງິນຄືນຂອງ ແລ້ວສົ່ງຂອງຍາມເວັນ. ໂຕຖ້າຂາຍເງິນສົດເພິ່ນ ເພິ່ນກໍຄືຟ້າວ ແລ້ວຂະຫຍາຍຜົນແລ້ວມັນກໍບໍ່ຖືກໃຜດອກ. ມັນເປັນສູດຫຍັງນະບໍ? ໂຕນັ້ນກໍມັນແທ້ເດ້ ນັ້ນກໍຄົນລະບໍ່ເກີນລະ ໂດຍ ສະແມ່ນອີ່ຫຼີ ແມ່ນ ມັນກໍເອົາເງິນໄປໃຊ້ໜີ້ ແລ້ວໄດ້ຂອງມາໃໝ່ ມັນກໍມາຊື້ ແລ້ວບໍ່ໄດ້ໄປຂາຍແຂ່ງ ແລ້ວໄປນັ່ງເບິ່ງກ່ອນ ກັບຂີດໃນຖະໜົນ. ຢາກຈ່າຍ ເອົາແຕ່ຂອງນີ້ ເຄື່ອງຢາງ ຄືເຄື່ອງຢາງຢູ່ປະເທດ ແກ້ງຄໍ ແກ້ງຄໍລະ ອອກຈາກຫ້ວຍໂລກທາງຫຼັງ ແລ້ວກໍທາງສາຍກາງ ໝ່ອງສະພານໂຄ້ງເອສ ນຳໄປພຸ້ນເວີຍ ໝ່ອງແກ້ງຄໍ ຄືເຄື່ອງຢາງ ໄປທາງພຸ້ນ ຍັງບໍ່ໄດ້ໄປຕໍ່ຢູ່ ຕໍ່ຈາກຫັ້ນໄປໃສ?